ກໍຖືວ່າເປັນອີກໜຶ່ງໄອເດຍເນາະ ສຳລັບການລ້ຽງໄກ່ເນາະ ຖືວ່າກະເສດຕະກອນຫຼາຍຄົນກໍມີຄວາມໃຝ່ຝັນເນາະ ຢາກລ້ຽງໄກ່ ແຕ່ວ່າໂຮງເຮືອນຂອງໄກ່ໂຕນີ້ຖືວ່າຄັກແຮງພີ່ນ້ອງເຮົາເນາະ ເປັນໂຮງເຮືອນທີ່ວ່າກວ້າງ ແລ້ວກະສຳລັບໃສ່ຕາໜ່າງອາກາດໂລ່ງເນາະ ເຮັດໃຫ້ໄກ່ໃຫຍ່ໄວແຫຼະ ລ້ຽງກະໄຄກວ່າຢູ່ຊື່ໆ ພີ່ນ້ອງເຮົາເນາະ ກະໄມ່ໄດ້ໄປເຮັດງານຢູ່ກຸງເທບກຸງໄທຄືໝູ່ ກະອາໄສລ້ຽງເປັດລ້ຽງໄກ່ ລ້ຽງເຮັດການກະເສດນີ້ລະພີ່ນ້ອງເຮົາ ເພື່ອຢູ່ລອດໃນປັດຈຸບັນເນາະ ຖືວ່າດຽວນີ້ກະສັງຄົມກໍຖືວ່າເປັນເງິນອ່ອນຄ່າເນາະ ຖືວ່າການໃຊ້ຈ່າຍກະ ຄ່າຄອງຊີບມັນກະໜັກຫັ້ນແຫຼະພີ່ນ້ອງເຮົາເນາະ. ອັນນີ້ກໍຖືວ່າເປັນໄອເດຍໃຫ້ຫຼາຍໆຄົນເນາະ ສຳລັບຜູ້ທີ່ຢາກລ້ຽງໄກ່ກະເອົາໄອເດຍນີ້ນຳໄປປະຍຸກເບິ່ງເດີພີ່ນ້ອງເດີ. ຊ່ວງຍາມກ່ຽວເຂົ້ານີ້ກໍລາຄາໄກ່ກໍຂຶ້ນແດ່ເນາະພີ່ນ້ອງເຮົາເນາະ ເພາະວ່າຊ່ວງເຂົາກ່ຽວເຂົ້າແລ້ວເຂົາກະຫາຄ່າໄກ່ຄ່າກາສູ່ຄົນງານຂອງເຂົາກິນເນາະ ຖືວ່ານຳເອົາໄອເດຍການລ້ຽງໄກ່ໄປລ້ຽງເບິ່ງພີ່ນ້ອງ ໃຫ້ໄຄກວ່າຢູ່ຊື່ໆເນາະພີ່ນ້ອງ.